ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆର୍ ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେ। ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଚାଲୁନ୍ ଦେଖମା। ଇହାଦେ ସକାଲୁ ତ କିଛି କରି ନା ପାରଲି ଭିଡ଼ିଓ, ଆଉ ଇହାଦେ କରୁଛେ, ଭିଡ଼ିଓ ବନଉଛେ। ଦେଖ, ଯାଉଛେ ବାବୁ ସ୍କୁଲ, ତାର୍ ଲାଗି ଇଡଲି ବନେଇଦେଲି, ଇଡଲି ଚଟନି। ଆର୍ ଆଜି ମୁଇଁ ନାଇଁ ଯାଏ, ଆଜି ମୋର୍ କିଚେନ୍ ଟିକେ ସଫା କରମି। ଆଉ କିଚେନ୍ କେନ୍ତା କ୍ଲିନ୍ ହେଇଛି। ଏଟା ବାବୁ ଯାଉଛେ ସ୍କୁଲ। ବାଏ ବେଟା। ଯାଉଛେ ବାବୁ ସ୍କୁଲ। ଦେଖୁନ୍, ଇଆଡ଼େ ବସେଇ ଦେଇଛେଁ, ଇହାଦେ ଚାହା ପିଇମି। ଚାହା ପିଇ ସାରଲେ ତାପରେ ଘରକେ ସଫା କରମି। ଦେଖୁନ୍, କେନ୍ତା ଅବସ୍ଥା ହେଇଛେ ମୋର୍ ଘର୍। ଦୁହି ଜଣ ହରବରେଇକିରି ଗଲେ ଏନ୍ତା ହିଁ ପଡ଼ିଥିସି। ଏଟା ସବୁ ସଖଲା ଉଠଲା କରମି, ତାପରେ ରନ୍ଧା ବଢ଼ା କରମି। ଆଜି ଘର୍ ଟିକେ ଧୁଆ ଧୁଇ କରବାର୍ ଅଛେ। ପୁରା ଗୁଣ୍ ବହୁତ୍ ଆମେ ଉପରେ ଥିସୁଁ, ଗୁଣ୍ ବହୁତ୍ ହେଇଥିସି। ଏଟା ମୁଇଁ ଇଡଲି କରିଥିଲି, ଇଡଲି ରଖିଥିଲି। ମୋରଟା, ମୋର୍ ଭାଗଟା ଖାଏମା। ଭାଗ ସଫାସଫି କରି ସାରିଲେ, ଇହାଦେ ଦେଖୁନ୍ ମୋର୍ କିଚେନ୍ କେନ୍ତା ହେଇଛେ। ଆଉ ସଫା ସୁତର୍ କରି ସାରମି, ତାପରେ ଯେନ୍ତା ହେବା ଦେଖିମି। କାରଣ ମୁଇଁ ଆନିଛେଁ ସବୁ। ମୁଇଁ ସବୁ ଟାଙ୍କି ଢାକନା ସବୁକେ ଆମେ ପୁଛିଦେମି, ଆଉ ତାପରେ ଫେର୍ ସାଇଜ୍ ସାଇଜ୍ କରି ରଖିଦେମି। ଦେଖୁନ୍। ଇହାନି ଇଟା ଦେଖୁନ୍, କ୍ଲିନ୍ ହେଇଗଲା। ଦେଖୁନ୍, କେତେ ଅବଢ଼ାଟେ ଥିଲା, ସବୁ ସାଫ୍ କରିଦେଲି। କାଁ କରବେ, ଆମର୍ ମିଡିଲ୍ କ୍ଲାସ୍‌ର ଲୋକମାନଙ୍କରଟା ତ ଇଟା, କେନ୍ ଚକୋଲେଟ୍ ଡବା, କେନ୍ ଡବା ମାନେ, ଇ ଡବା ମାନେ ଆମେ ହିଁ ରଖିପାରୁ। ଯେନ୍‌ମାନେ ମହାଜନ ଲୋକ୍, ସେମାନେ ସିନା ଗୁଟେ ସାଇଡ଼୍‌ରେ ଡବା ରଖବେ। ଦେଖେଇ ଦଉଛେଁ ମୁଇଁ। ଏତ୍କି ହିଁ ସଫା, କାରଣ କି କିଚେନ୍ ସାନ୍‌ଟେ ହଉଛେ ତ, ବଲେ ହେଥିର୍ଲାଗି ବୋଲିକିରି ବେଶୀ କେନ୍ ଜାଗାନ ରଖ୍ବ, ସେନ ତ ବୁଡ଼ବୁଡ଼ି ରଖିଲେ, ଇନ ଏତ୍କି ଯୁଡ଼େ ଥାକ ସେଲ୍ଫ ଯୁଡ଼େ ରଖା ହେଇଛେ, ବଲେ ସେ ସେଲ୍ଫ ନ ହିଁ ଡବା ଢାକନା ଅଲଗା ତ ଯା। ଇହାନି ଇଟା ଦେଖୁନ୍, କ୍ଲିନ୍ ହେଇଗଲା। ଦେଖୁନ୍, କେତେ ଅବଢ଼ାଟେ ଥିଲା, ସବୁ ସାଫ୍ କରିଦେଲି। କାଁ କରବେ, ଆମର୍ ମିଡିଲ୍ କ୍ଲାସ୍‌ର ଲୋକମାନଙ୍କରଟା ତ ଇଟା, କେନ୍ ଚକୋଲେଟ୍ ଡବା, କେନ୍ ଡବା ମାନେ, ଇ ଡବା ମାନେ ଆମେ ହିଁ ରଖିପାରୁ। ଯେନ୍‌ମାନେ ମହାଜନ ଲୋକ୍, ସେମାନେ ସିନା ଗୁଟେ ସାଇଡ଼୍ ଟିକେ ଥାକ୍‌ସି। ଆର୍ କିଚେନ୍ ସଫା କଲା ପରେ ତାପରେ ଇ ରୁମ୍ ସଫା କର୍ମି। ଆର୍ ଦିନେ ଥରେ ସଫା କର୍ମି ବୋଲେ ଯେନ୍ତି ହେଲେ ମାନେ, କାରଣ ମୁଇଁ ତ କେତେବେଲେ ହେଲେ ଘରେ ନାଇଁ ରହେବାର୍। ଯେତ୍‌କି ପାରୁଛେଁ, ଯେନ୍‌ଟା ଉପର ଉପରଟା କରିଦଉଛେଁ, ଆଉ ତାପରେ ସେନ ସେ ତ ଗଦେଇ ଗଦେଇ କରି ଆର୍ ଦିନେ ଥରେ ଲଖା ଦୁକାନ୍ ନାଇଛେ, ଆର୍ ଘର୍ ଦୁଆର୍ ଧୁଆ ଧୁଇ କରି କରି ସବୁ ପୁରା ରେଡି କରସି। ଇହାଛେ ଇଟା ମୁଇଁ ଖଟ୍ ପିଣ୍ଡା ସବୁ ସଫା କରମି। ଏଟା ପଡ଼ିଛେ, ବେଡସିଟ୍ଟା କାଚବାର୍ ଅଛେ, ମଇଲା ହେଇଗଲାନ, ଛୁଆମାନେ ଡେଗା ଡୁଗି କରୁଛନ୍। ହେଲେ ଏଟାକେ କାଚମି। ଆଉ ବସି ରହେଲେ ଆର୍ କିଛି କାମ୍ କର। ଯାଉଛେଁ ମୁଇଁ। ହାଏ। ହାଏ। ହାଏ କହିଦେ। ଟାଟା କହିଦେ। ବାବୁ, ତୁଇ ହାଏ କହିଦେ। ବାଏ କହିଦେ। ମା କାଇଛେ, ମା କାଇଛେ? ବଡ଼ ମା କାଇଛେ? ବଡ଼ ମା କାଇଛେ? ଏଦେ। ଏନି ନି। ଦାଦା କହିଦେ। ଦାଦା। ଏନି ନି, ଦାଦା କାଇଛେ, ଦାଦା କାଇଛେ? ଲାଣ୍ଡୁ, ଇଟା ଗୁଟେ ଲାଣ୍ଡୁ। ଏ ଲାଣ୍ଡୁ। ଲାଣ୍ଡୁ। ଏ ଲାଣ୍ଡୁ ପଲେଇ ଗଲେ ରେ। ଏନି ନି, କାଣା ଖାଇଲୁ? କାଣା ଖାଇଛୁ ଏଟା? ଏ ବାବୁ କାଁ କରୁଛୁ? କାଣା ପିଉଛୁ ରେ ବାବୁ? ପାନି। ହେ ଦେ, ହାଏ କହିଦେ, ହାଏ କହିଦେ। ହାଏ। ତୁଇ କହିଦେ ହାଏ, ତୁଇ କହିଦେ ହାଏ କହିଦେ। ଇବାକୁ। ଗୁଟୁ, ଗୁଟୁ, ଗୁଟୁ। ଗୁଡୁ, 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 ଗୁଡୁ। ହଁ? ପାନି ଦେ ଦିଦିକେ। ଦେ ଗା, ପାନି ଦେ ଦେ। ଆନ୍ ଦେ ଦେ, ପାନି ଦେ। ଏଇ।